ଆହୋ ନାମ ପରିଚୟ ମୋର ଦେବି ପ୍ରମାଣ। ଆହୋ ଶୁଣ ଶୁଣ ସୁଜ୍ଞ ଜନ, ଆରେ ମୋହରି ନାମ। ନାମ ପରିଚୟ ଦେବି ଏବେ ମୁଁ ଶୁଣ। ବାବୁରେ, ଯିମା ତ ନାଇଁ କାଁ? ଶୁଣ ଶୁଣ ସୁଜ୍ଞ ଜନ ଦେଇ ନମନ। ନାମ ପରିଚୟ ମୋର ଦେବି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ ଦେଇ ନମନ, ଆରେ ଦେଇ ନମନ। ନାମ ପରିଚୟ ମୋର ଦେବି ପ୍ରମାଣ, ନାମ ପରିଚୟ ମୋର ଦେବି ପ୍ରମାଣ। ବାବୁରେ, ଗୁଟେ କଥା, ନାମ ମୋର ନିଲୁ ଫଗନା ମାଳରେ ଘର। ନାମ ମୋର ନିଲୁ ଫଗନା ମାଳରେ ଘର। ଥାନା ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଥାନା ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ନାମ ମୋର ନିଲୁ ଫଗୁନା ମାଳରେ ଘର, ଆରେ ମାଳରେ ଘର। ଥାନା ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଥାନା ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ବାବୁରେ, ଗୁରୁ ମୋର ବିପିନ ଜାଲ, ଅର୍ଜୁନପୁରେ ଘର। ଗୁରୁ ମୋର ବିପିନ ଜାଲ, ଅର୍ଜୁନପୁରେ ଘର। ଗୁରୁ ମୋର ବିପିନ ଜାଲ, ଅର୍ଜୁନପୁରେ ଘର। ବୁଝାଇଣ କହିଦେଲି ଗୁରୁ ନାମ ମୋର। ବୁଝାଇଣ କହିଦେଲି ଗୁରୁ ନାମ ମୋର। ବାବୁରେ, ଆଉ ଗୋଟେ ଗୁରୁ ଦିଲୀପ କୁମ୍ଭାର ଯେ ଅଛଇ। ଆଉ ଗୋଟେ ଗୁରୁ ଦିଲୀପ କୁମ୍ଭାର ଯେ ଅଟଇ। ବଡ଼ ଝାରମୁଣ୍ଡା ତାଙ୍କର ଘର ଯେ ରହିଛି। ବଡ଼ ଝାରମୁଣ୍ଡା ଘର ତାଙ୍କର ଯେ ରହିଛି। ଆଉ ଗୋଟେ ଗୁରୁ ଦିଲୀପ କୁମ୍ଭାର ଯେ ଅଟଇ, ଏ କୁମ୍ଭାର ଯେ ଅଟଇ। ବଡ଼ ଝାରମୁଣ୍ଡା ତାଙ୍କର ଘର ଯେ ରହିଛି, ବଡ଼ ଝାରମୁଣ୍ଡା ତାଙ୍କର ଘର ଯେ ରହିଛି। ବାବୁରେ, ଗୁଟେ କଥା ସଖା, କାଣା ଜାନିଛ? ଏନ୍ତେ କରି ଆମେ ସମିଆ ଦେଖୁଥିଲେ କେତେବେଲେ ନାଇଁ ଚଲେ ବାବୁ। ଆମେ ଧୀରେ ଧୀରେ କରି ଆଗକେ ଯିବାକେ ପଡବା। ଏକଲା କାଣା ଜାନିଛ କାଁ? ସକାଳ ଯଦି ଏକଲା ଯଦି ଦର୍ଶନ କରବୁ, ଆର୍ ଯାକ କେତେବେଲେ ଶୋଇବୁ ଆର୍? ନାଇଁ କାଁ? ଏ ବାବୁ। ହେ ବାବୁ ରେ, ହରେ ହେ ଦିନେ କୃଷ୍ଣଚନ୍ଦ୍ର ଶୟନ କାଳେ, ଆର୍ ରାଧା ଚିତ୍ରକାନ୍ତି ନେତ୍ରେ ଦେଖିଲେ। ହେ ବାବୁରେ, ହରି ହେ ଦିନେ କୃଷ୍ଣଚନ୍ଦ୍ର ଶୟନ କାଳେ, ରାଧା ଚିତ୍ରକାନ୍ତି ନେତ୍ରେ ଦେଖିଲେ। ହରି ହେ ଦହିଲା ଅନଙ୍ଗ ନ ପାରେ ସହି, ହରି ହେ ଦହିଲା ଅନଙ୍ଗ ନ ପାରେ ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ ଦୂତୀକୁ ଡାକନ୍ତି। ବାବୁରେ, ଆଗୋ କେ ହୋଇବ ସଖା ଆଣିବ ରାଧିକା ନାରାୟଣ ଦୀନବନ୍ଧୁ ହେ। ଆର୍ କେ ହୋଇବ ସଖା ଆଣିବ ରାଧିକା ନାରାୟଣ ଦୀନବନ୍ଧୁ ହେ। ସେ ଯେ ଦୂତୀକୁ ଡାକନ୍ତି ଧୀରେ ଦୀନବନ୍ଧୁ ହେ। ବାବୁରେ, ଆଜି ମୁଇଁ ଗୁଟେ ବଡ଼ ବିପଦରେ ପଡ଼ି ଯାଇଛେଁ ସଖା। ଏ ଭାଇ, ଭଗବାନ ମାନକୁ ବିପଦ ପଡୁଛେ। ହଁ, ହଁ। ହଁ ପରେ ଭଗବାନ ପରେ ହୋ। ଏ ବାବୁ, ହଁ। କାଣା ଭଗବାନ ବୋଲିକେ ଭଗବାନକେ ବିପଦ ନାଇଁ ନ? ତୋର ମୁହଁ ଜୁଏଲା ରେ ଉଠି। ଆଏଁ? କି ନା ଭଗବାନର କେବେ ମୃତ୍ୟୁ ନାହିଁ। ଭଗବାନ ବି ଦିନେ ବିପଦ ପଡ଼ିଥିଲା। ଭଗବାନ ବୋଲେ ଦିନେ ବିପଦ ପଡ଼ିଥିଲା। ଏ ଶୁଣ ତ ସଖା। ହଁ, ହଁ, ହଁ। ତମର ସବୁ ଠିକ ଅଛେ ହୋ। ହଁ। ତମର ନାକ ତ ଛଅ ପତର ନ ଗଲ ଭାରି ଭେବା। ଏ ବାବୁ, ହଁ। ହେତି ଲାଗି ଇଥର ମୁଇଁ ଭାବିଛେଁ ଯେ ଇଥର ଚାଷ କଲେ ମୁଇଁ ନାଇଁ କାଁ, ଆର୍ ନଙ୍ଗଲ କି ଟ୍ରାକ୍ଟର ନାଇଁ ଲଗାଏ। ମୁଇଁ ତ ନିଜେ ନେଇକରି ମୋର୍ ନାକକେ ରେତି ଦେମି, ଚାଷ ହେବା ନାଇଁ କାଁ? ହଁ। ହେଟା ମୋର୍ ମା ଦେବକୀ, ମୋର୍ ମା ଯଶୋଦା ସଭେ ଆସିଛନ୍ ବାବୁ। ଯେ ଗୁଟେ କଥା, କାଣା ହେଇଛେ ଜାନିଛ କାଏଁ? ହେ ତୋର ବୁଆ ବସୁଦେବକେ ଦେଖ। ମୋର୍ ବୁଆ ହେଟା ବୋଲୁଛ? ବସୁଦେବ। ଆଁ? ଯେ ଗୁଟେ କଥା, କାଣା ଜାନିଛ କାଏଁ? ଏ ବାବୁ, ଆଜି ଗୁଟେ ଏନ୍ତା ବିପଦରେ ମୁଇଁ ପଡ଼ିଛେଁ। କେନ୍ ପଡ଼ିଛେ? କାହିଁ ଯାଇଥିଲୁ ଏଇଟା ତୁଇ? ସେ ବିପଦରୁ ତମେ ରକ୍ଷା କରବାକେ ପଡ଼ବା। ଯେ ମୁଇଁ? ହଁ। କାଁ ବିପଦ ପଡ଼ିଛେ? କାଁ ବିପଦ ବୋଲୁଛୁ? ଏ ବା, କାହିଁ ଯାଇଥିଲୁ? ବାବୁ ରେ, ଓ ବା। ଆଜି ଯେତେବେଳେ ସେ ଯମୁନା କୂଳକେ ଯାଇଥିଲି। ଠକୁଛୁ, ଯମୁନା ନି, ଜୋରକେ ବୋଲବୁ, ନଦକେ ବୋଲବୁ। ଓ ହେ, ସାଲକିକେ। ହେ, ସାଲକେ। ନାଇଁ କାଁ? ହେ, ସାଲକେ କାହିଁ ଯାଇଥିଲୁ? କଥା, ଯମୁନା। ଯେତେବେଳେ ହେ ସାଲକିକେ ମୁଇଁ ଗାଧି ଯାଇଥିଲି। ନାଇଁ, ନା, ନା, ଯମୁନା ଅଛି, ସାଲକି ବୋଲବୁ। ଯେ କାଣା ଅସୁବିଧା ହେଲା? ଗୁଟେ କଥା, ହଁ। ଯେତେବେଳେ ହେ ସାଲକିକେ ମୁଇଁ ବୁଲି ଯାଇଥିଲି, ସେନେ ଗୁଟେ ଏନ୍ତା ସୁନ୍ଦରୀଟେ ଦେଖିଲି। ଆଏଁ? କାଣା ଦେଖିଲୁ? ଏନ୍ତା ସୁନ୍ଦରୀ ଗୁଟେ ଦେଖିଲି ଯେ, ସେ ସୁନ୍ଦରୀକେ ଭୁଲବା ଲାଗି ଗଲେ ମୋର୍ ମନ ନାଇଁ ଚାହେବା। ତୋର ମୁହଁ ଜୁଏଲା ରେ କୁଷ୍ଠ। କାଁ ହେଲା? ତୁଇ ପୁରା କୁଷ୍ଠ ସୁନ୍ଦରୀ ଦେଖୁଛୁ। ଏ ବାବୁ, ଭଲ ଅଛୁ। ବୋଇଲେ ଆଖି ମୋର୍ କାହାକେ ଦେଇ ଦେଇଥିଲି? ଯେ କାଣା ଅସୁବିଧା ହେଲା? ଆଏଁ? ଅସୁବିଧା କାଣା? ଯେତେବେଳେ ସେ ସୁନ୍ଦରୀକେ ଦେଖି ଦେଇଛେଁ, ହଁ, ହଁ। ଯେତେବେଳେ ସେ ମୋର୍ ଗେହ୍ଲେଇକେ ଦେଖି ଦେଇଛେଁ। କେନ୍ ତୋର ଗେହ୍ଲେଇ ରେ? ଆଏଁ? କେନ୍ ତୋର ଗେହ୍ଲେଇ? ହେଟା ବୋଲୁଛୁ? ହଁ, ତାର ନାଁ କାଣା? ହେ ଯମୁନା ଖଣିକେ ଯେତେବେଳେ ମୁଇଁ ଯାଇଥିଲି, ହଁ। ହେନେ ମୁଇଁ ବୁଲଲା ବେଲକେ ସେ ସୁନ୍ଦରୀ ଯେତେବେଳେ ଗାଧି ଯାଇଥିଲା, ସେ ସୁନ୍ଦରୀକେ ଦେଖଲା ବେଲୁ ମୋର୍ ମନ ଠିକ୍ ନାଇଁ ନ ରେ ବାବୁ। ଏ ବା, କେନ୍ ସୁନ୍ଦରୀ, ତାର ନାଁ କାଣା? ହେଟା ବୋଲୁଛ? ହଁ। ସଖା ହୋ, ଯେତେବେଳେ ସେ ମୋର୍ ରାଧା ମାଇକେ ଦେଖି ଦେଇଛେଁ, ସେ ମୋର୍ ରାଧା ମାଇକେ ଦେଖଲା ବେଲୁ ମୋର୍ ମନ ଠିକ୍ ନାଇଁ ନ ରେ ବାବୁ। ଏ ରାଧା ସେ ଭୁସ୍କି କେ? ହଁ, ହଁ। ଏ ଭୁସ୍କି କାଁ ବୋଲସୁ ଯେ? କାଁ ବୋଲସି? ହଁ। ଭୁସ୍କି ମୁଇଁ ମାଇ ବୋଲସି ରେ ବାବୁ। ଆଗୋ ମା, ମାନେ କାକି ସାଥ ବୋଲଛେ ଆର୍ ମାଇ ବୋଲୁଛେ ଭେବା ମୁହାଁ। କାକି ସାଥ ବୋଲୁଛେ ରାଧା କେ ରେ? ହେନ୍ତା ବୋଲୁଛ? ଆରେ ବାବୁ, ହେଟାକୁ ମୁଇଁ ମାଇ ବୋଲସି ସଖା। କେନ୍ତା କଲେ, କେନ୍ତା କଲେ? କେନ୍ତା କଲେ ବୋଲୁଛ? କହିଲେ, କହିଲେ। ଏ ବାବୁ ରେ, ଏ ସଖା, ଆହୋ ସଖା, ଯେତେବେଳେ ସେ ସୁନ୍ଦରୀକେ ଦେଖିଛେଁ, ସେତେବେଳେ ମୋର୍ ମନ ଠିକ୍ ନାଇଁ ନ। ଆର୍ ତମେ ଟିକେ ଆନିଦେବ କାଁ ବୋଲୁଛେଁ। କାହାକେ, ସୁନ୍ଦରୀକେ? ହଁ। ତୋର ମୁହଁ ଜୁଏଲା କର, ମତେ ସେ ସରମ ଲାଗୁ। କେନ୍ତା ହେବା? କେନ୍ତା କର, ମନୁଷ ପିଲାମାନେ କରି ଜାନ। ହଁ, ହଁ। ଏରେ ସେ ଗୋପପୁର ସଜନୀକେ ଡାକ। ସଜନୀ? ସଜନୀ, ଦୂତୀ ସଜନୀ କବାର ପୁରା ଏକ ନମ୍ବର, ନମ୍ବର 1, ଫାର୍ଷ୍ଟ କ୍ଲାସ ପାଇଛନ୍ କି ମେଡାଲ ପାଇଛନ୍। ହେନ୍ତା କାଁ? ହଁ। ତ ସେ ସଜନୀ ଆଇଲେ ଆନିଦେବେ? ସତେ ଆନିଦେବେ? ଏ ବାବୁ, ଏକଲା ଆର୍ ଭେକଲା। ହଁ, ହଁ। ଯେ ଯିବୁ ଦୁଇ ଲୋକ ହେଇଗଲେ କାନ୍ମ ସିଝି ହେସି। ହେନ୍ତା କାଁ? ତ ବାବୁ ରେ, ତ ସେ ସଜନୀକେ ଡାକମା ନାଇଁ କାଁ? ଆଗୋ ଆସରେ ସୁନା ମୋର, ଆରେ ନବ ନବୀନା ରେ। ଆଗୋ ଆସରେ ସୁନା ମୋର ନବ ନବୀନା, ଏ ମୁଇଁ ଡାକୁଛେଁ ନନ୍ଦର କାହ୍ନା, ଏ ଆଜି ଡାକୁଛେଁ ନନ୍ଦର କାହ୍ନା। ଆଜି, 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 ଆଜି ଦେଖିଛେଁ ଗୋ ଗୋପର ଚାରୁ ଚନ୍ଦ୍ରମା। କ୍ୟା ବାତ ରେ ବୁଠି। ଆଜି, ଆଜି ଦେଖିଛେଁ ରେ ଗୋପର ଚାରୁ ଚନ୍ଦ୍ରମା। ବାବୁ ରେ, ଓ ବା। ଯିମା ତ ନାଇଁ କାଁ? ଯିମା। ଆଗୋ ଆସରେ ସୁନା ମୋର ନବ ନବୀନା ରେ। ଆସରେ ସୁନା ମୋର ନବ ନବୀନା। ଏ ମୁଇଁ ଡାକୁଛେଁ ନନ୍ଦର କାହ୍ନା, ଏ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆଜି, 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 ଆଜି ଦେଖିଛେଁ ରେ ଗୋପର ଚାରୁ ଚନ୍ଦ୍ରମା। ହେନେ ଦେଖିଛେଁ ରେ ଗୋପର ଚାରୁ ଚନ୍ଦ୍ରମା। ବାବୁ ରେ, ଆଗୋ ହୀନା ମଣି ମୋର କିଆ କେତକୀ। ଏ ବାବୁ, ଆଗୋ ହୀନା ମଣି ମୋର କିଆ କେତକୀ। ମନ ଥିଲା ତା ଠାନେ ରସି ରେ, ମନ ଗଲା ତା ଠାନେ ରସି। ଏ ବାବୁ। ବୁଆ, ମତେ ଦେବେ କେଡ଼େ ବୋଲୁଥିଲି। ଆଏଁ? ପିନ୍ ନଛନ୍, ମନ ଦଉଛନ୍ ତତେ। ହଁ? ଏ ବୋ ପିଲା, ତତେ କାହିଁ ଆଜ୍ଞା ପଇସା ଦଉଛନ୍ ଜାନିଛୁ? ବାବୁରେ, ସେ ଆସିକରି। ଆଜ୍ଞା, ମତେ ନାଇଁ ଦିଅନ ହୋ। ମତେ ନାଇଁ ଦେଲେ ବି ଚଲବା। ବାବୁରେ, ହେନ୍ତା ନାଇଁ ସେ, ସେ ଆଜ୍ଞା ଆସିକରି ଫେର୍ 50 କୋଟି ପ୍ରଦାନ କରିଛନ୍। ସେଇ ମା ଦୁର୍ଗା ଦେବୀ ତାର ଘଣ୍ଟ ଘୁଡ଼ି ରଖିଥାନ୍ତି ବୋଲାନ୍ ଦେଖବା। ଆରେ ବୋଲେ, ଆର୍ ଗୁଟେ କଥା, ତତେ କାଇଁ ପଇସା ଦଉଛନ୍? ଆରେ ବାବୁରେ। ତତେ ଆଜ୍ଞା ମାନେ କାଇଁ ପଇସା ଦଉଛନ୍? କାଁ ହେଲା ଯେ? ଆମର ଯେନ୍ କୃଷ୍ଣ ନିବାସ ଯେ ମା ମାନେ ଗୋ, ପୁରା ଗରିବ ଦୁଖୀ, ପୁରା ଭୁକା ଶୋଷା ଘରଟେ। ହେତିଲେ ତ। ହେତିଲେ ମତେ ଢୋଲିଆ ଘର ମ୍ୟାନେଜର, ମାଲିକ, ଗାଡ଼ିଟା ମତେ ନାଇଁ ଦେବାର। ହେନ୍ତା ବୋଲୁଛନ୍। ଏ ବାବୁ, ଏଇ ମଞ୍ଚରେ ଏଇ ନିଲୁ ଗରିବ ନୁହେଁ ସେ। ଏଇ ମଞ୍ଚରେ ଏବେ ହେଇଛେ ସେ ନନ୍ଦ ଯଶୋଦାଙ୍କ ପୁତ୍ର। ଆମର କେତେ ନାଇଁ ଗାଁ ଅଛନ୍, ହେ ଭଗବାନ। କେତେ ଧନ ସମ୍ପତ୍ତି ଅଛେ। ହେ ଭଗବାନ। ଏ ବାବୁ, ତମ କୃଷ୍ଣ ଭଗବାନ। ଏନ୍ତେ କରି ଆମର ଘରେ କେତେ ଚାକର ନକର ବି ଅଛନ୍। ଯେ ତମ ଭଗବାନ ପ୍ରଭୁ, ହଁ, ହଁ। ତମେ ନିଜେ ସ୍ୱୟଂ ଭଗବାନ, ହଁ। ତମେ ସେ ବିଷ୍ଣୁ କର୍ତ୍ତା। ହଁ, ହଁ। ଯେ ହେ ପ୍ରଭୁ ଭଗବାନ ଜଗନ୍ନାଥ, ମୋର ଗୁଟେ ଅସୁବିଧା ହେଇଛେ ପ୍ରଭୁ। କାଁ ହେଇଛେ? ମୁଇଁ ବିହା ନି, ମତେ ଟୁକେଲ ଦିଅ, ବିହା ହେମି ପ୍ରଭୁ, ବରଟେ ଦିଅ। ବିହା ହେବ? ହଁ। ଆଁ? ଯେ ଗୁଟେ କଥା ସକାଲ ପାଉ ଦେଖି ଯିମା। ହେ ବାବୁରେ, ଆଗୋ ହୀନା ମଲି ମୋର କିଆ କେତକୀ, ହେ ମନ ଗଲା ତା ଠାନେ ରସି ରେ, ମନ ଗଲା ତା ଠାନେ ରସି। ହୀନା ମଲି ମୋର କିଆ କେତକୀ, ମନ ଗଲା ତା ଠାନେ ରସି ରେ, ମନ ଗଲା ତା ଠାନେ ରସି। ତାର ବିନା ଧନ ଆର୍ ବଞ୍ଚି ନାଇଁ ପାରେ ରେ, ବଞ୍ଚି ନାଇଁ ପାରେ, ଆର୍ ବଞ୍ଚି ନାଇଁ ପାରେ। ମରିଯିବ। ଆଁ? କେନ୍ତା କରୁ? ଏ ବାବୁ, ଏ ସତେ ଚାଲିଯିବା ମୋର ଜୀବନଟା ସୁନା। ଆଁ? ଆଁ? ହେ ଭୁସ୍କି ରାଧା ନାଇଁ ହେଲେ କାଁ ହେଲା? ଦୁସରା ରାଧା ସେଟିଂ କର୍ମା। ହେନ୍ତା କାଁ? ଏ ବାବୁ, ହେ ମୋର୍ ରାଧା ମାଇନେ ନ ସବୁ ମନ ଅଛେ। ହେ ଭୁସ୍କି ନ? ହଁ। ତୋର ମୁହେଁ ଜୁଏ ଲାଗୁ ରେ କୃଷ୍ଣ। ଏଁ? ହେ ବାବୁ ରେ, ଆର୍ ତାର୍ ବିନା ଧନ ଯିବା ଯିବା ନା। ଏ ବାବୁ, ଯଦି ହେ ମୋର୍ ମାଇକେ ଛାଡ଼ିକରି ଆର୍ କାହାକେ ଭଲ୍ ପାଇଥିଲେ, କେତେ ଗୋପୀ ମାନେ ଆସୁଥିଲେ। ଏଁ? ହେ ଗୋପୀ ମାନକୁ ହେଲେ ତ ମୁଇଁ ବିହା ହେଇ ପାରିଥିତି। ତୁଇ ତ ଚୋର୍ କୃଷ୍ଣ ହୋ। କାଁ ହେଇକି ଚୋର୍ ହେଇଛେ? କପଡ଼ା ଚୋର୍। କେନ୍ ଚୁରେଇଛେ ମତେ କହ ତ? ହେ, ବଡ଼ ଦୁକାନରେ ସେ ବଡ଼ ଫେନ୍ସି ଷ୍ଟୋର ଚୁରେଇଛୁ। କାଣା ସେଟା? ମାୟାପୁର କପଡ଼ା ଚୋର୍। କେନ୍ କପଡ଼ା? କେନ୍ କପଡ଼ା ବୋଲଛି? ଯେତେବେଲେ କି ମା ଗୋପୀ ମାନେ, ହଁ, ଯମୁନା କଲେ ଦଣ୍ଡ ହେଇକି ଗାଧେଇ ଗଲୁ, ସବୁ ଚୁରାଲୁ କାଞ୍ଜି। ଏ ବାବୁ। ହେଁ? ହେ ଦିନ ମୁଇଁ ହେ କପଡ଼ା ଯାକ ସବୁ ବସ୍ତ୍ର ହରଣ କଲି ବୋଲି କରି। ହଁ। ଆଜି ନାରୀ ମାନେ ନାଇଁ କାଁ, ହଁ, ଉଲଗ୍ନ ନାଇଁ ହେଇକରି, ହଁ, କିଛି ଗୁଟେ ହେଲେ ଦେହରେ ବସ୍ତ୍ରଟେ ପିନ୍ଧିକରି ଗାଧୁଛନ୍। ଏ ମା ମାନକୁ ତୁଇ ଶିକ୍ଷା ଦେଲୁ। ହଁ, ହଁ। ମାୟାପୁର। ବାବୁ ରେ, ହେ ତାର ବିନା ଜୀବନ ଯିବା ତ ସିନା। ଆର୍ ତାର ବିନା ଜୀବନ ଯିବା ତ ସିନା। ଆସ ରେ ମୋର୍, ଆସ ରେ ମୋର୍ ଦୂତୀ ନବୀନା। ବାବୁ ରେ, ଏନ୍ତା କରି ଟୁକେ ଡାକଲେ କେତେବେଲେ ନାଇଁ ଆସନ୍। କେନ୍ତା କର୍ମା ଜାନିଛ? ସଖା ହୋ। ଏ ରାଧା ଲାଗି ମହଲା ଖାଇଦେମି ରେ। ଏ ରାଧା ଲାଗି ଫାଶୀ ଲଗେଇ ମରି ଯିମି ରେ। ଏ ତୁମେ ନାଇଁ ଆଇଲେ ସତେ ଦୂତୀ ସହି। ଆରେ ଆଗୋ, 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 ଆସ ଗୋ ମୋର ଦୂତୀ ଚତୁରୀ। ଆରେ ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ, ଆସ ରେ ମୋର ଦୂତୀ ଚତୁରୀ। ବାବୁରେ, ଇହାଦେ ସେ ଦୂତୀ ଆଇବେ ତ। ସଖା, ସେ ଦୂତୀ ଆଇବେ ତ। ଆଏଁ? ଏ ବାବୁ, ଏ ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ଆରେ ସତ ଦୂତୀ ସହି। ଆଗୋ, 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 ଆସ ଗୋ ମୋର ଦୂତୀ ଚତୁରୀ। ଆସ। ଆସ ଗୋର ଦୂତୀ ଚତୁରୀ। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ତୁଇ ନାଇଁ ଆଇଲେ ସତେ ଦୂତୀ ସହି। ଆଗୋ, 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 ଆସ ଗୋ ମୋର ଦୂତୀ ଚତୁରୀ। ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ବାବୁରେ, ଆରେ କାଣା ଜାନିଛ କାଏଁ? ଆରେ ଆସ ଗୋ ଆସ ଦୂତୀ ନବୀନା, ଡାକୁଅଛେଁ ମୁଇଁ ନନ୍ଦରକନା, ତୁମେ ଆଇଲେ ଗୋ ଦୂତୀ ସହି, ଆନି ଦେବୁ ଗୋ ରାଇ ନବୀନା। ଆରେ ଆସ ଗୋ ଆସ ଦୂତୀ ନବୀନା, ଡାକୁଅଛେଁ ମୁଇଁ ନନ୍ଦରକନା, ତୁମେ ଆଇଲେ ଗୋ ଦୂତୀ ସହି, ଆନି ଦେବୁ ଗୋ ରାଇ ନବୀନା। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ରାଧା ଲାଗି ମହରା ଖାଇଦେମି ରେ। ରାଧା ଲାଗି ଫାଶୀ ଲଗେଇ ମରିଯିମି ରେ। ତୁଇ ନାଇଁ ଆଇଲେ ସତେ ଦୂତୀ ସହି। ଆଗୋ, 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 ଆସ ଗୋ ଦୂତୀ ଚତୁରୀ। ଆଗୋ ଦୂତୀ, ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆସ ଗୋ ମୋର ଦୂତୀ ଚତୁରୀ। କାଁ ହେଲା? ଆଏଁ? ମୁଇଁ ତମକୁ ହେନ୍ତା ନାଇଁ କହେବା। ଦୂତୀ ଆସଲେ ଏନ୍ତା ନାଇଁ କରି ଟିକେ ଗେଲ କରମି ବୋଲୁଛେଁ। ମୁଇଁ ଲେଡିଜ, ମତେ ହାତ ଲଗାବ। ବାବୁରେ, ଆରେ ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆରେ ଆସ ଗୋ, ଆରେ ଆସ ଗୋ, ଆରେ ଆସ ରେ, ଆସ ଗୋ, ଆସ ରେ ମୋର ଦୂତୀ ଚତୁରୀ। ହେ ବାବୁ, ଗୁଟେ କଥା, ତଥାପି ତ ଦୂତୀ ନାଇଁ ଆଇଲେ। ଆର୍ ସେ ଦୂତୀକେ ଦେଖିଲେ, ସେ ବାବୁ ଖୋଜୁଥିଲେ ମୋର ସଖା।